ପ୍ରେମିକଙ୍କ ଦାଣ୍ଡ ଦୁଆରେ ପ୍ରେମିକା, ସିନ୍ଦୁର ପାଇଁ ଦାଣ୍ଡ ଦୁଆରେ ପ୍ରେମିକା। ପ୍ରେମିକା ଜଣକ ପ୍ରେମିକଙ୍କ ପରିବାର ଲୋକେ ଗ୍ରହଣ କରିବେ ବୋଲି ଦାଣ୍ଡ ଦୁଆରେ ଧାରଣାରେ ବସିଥିଲେ ଏବଂ ବୋହୂର ସ୍ୱୀକୃତି ପାଇଁ ଗୁହାରି କରିଥିଲେ। କିନ୍ତୁ ନିଷ୍ଠୁର ପ୍ରେମିକ ମାଡ଼ ମାରି ତଡ଼ି ଦେଇଥିଲେ ପ୍ରେମିକାଙ୍କୁ। ଏପରି ଚିତ୍ର ଆସିଛି ବଲାଙ୍ଗୀର ଜିଲ୍ଲା ପାଟଣାଗଡ଼ ଥାନା ଅନ୍ତର୍ଗତ ବରଥଲା ନିକଟସ୍ଥ ଅତିଥିପଡ଼ାଠାରୁ। ସୂଚନା ମୁତାବକ, ଯୁଧିଷ୍ଠିର ନାଗ ଏବଂ ପୀଡ଼ିତା ଯୁବତୀ ଗତ 2009 ମସିହାରେ ଫୋନ୍ କଲ୍ ମାଧ୍ୟମରେ ଉଭୟଙ୍କ ପ୍ରେମ ହୋଇଥିଲା। ପରେ ଉଭୟ ଘରୁ ଚମ୍ପଟ ମାରି ତାମିଲନାଡୁ ରାଜ୍ୟସ୍ଥିତ ନେଲୋରଠାରେ କାମ କରି ରହୁଥିଲେ। ସେ ସମୟରେ ଯୁଧିଷ୍ଠିର ବିବାହର ପ୍ରତିଶ୍ରୁତି ଦେଇ ଯୁବତୀଙ୍କ ସହ ଶାରୀରିକ ସମ୍ପର୍କ ରଖିଥିଲା। ତାମିଲନାଡୁରୁ ଫେରିବା ପରେ ପ୍ରେମିକାଙ୍କୁ ତାଙ୍କ ଘରେ ଛାଡ଼ିଦେଇ ଆଉ ଧରାଛୁଆଁ ଦେଉନଥିଲା ପ୍ରେମିକ। ଫଳରେ ବାଧ୍ୟ ହୋଇ ଅନ୍ୟ ବିକଳ୍ପ ନ ପାଇ ପୀଡ଼ିତା ଯୁବତୀ ଯୁଧିଷ୍ଠିରଙ୍କ ଘର ଦାଣ୍ଡରେ ଧାରଣା ଦେଇଥିବା ବେଳେ ପ୍ରେମିକ ପୀଡ଼ିତାଙ୍କୁ ମାଡ଼ ମାରି ଘରୁ ତଡ଼ି ଦେବାକୁ ଚେଷ୍ଟା କରିଥିବା ପୀଡ଼ିତା ପ୍ରେମିକା ଅଭିଯୋଗ ନେଇ ପାଟଣାଗଡ଼ ଥାନାର ଦ୍ୱାରସ୍ଥ ହୋଇଥିବା ସୂଚନା ମିଳିଛି। ମୁଇଁ ଯାହାକେ ଭଲ୍ ପାଉଥିଲି, ତାର୍ ଘରକେ ଯାଇଥିଲି। ମୋର୍ ସାଙ୍ଗେ ସବୁ ଶାରୀରିକ ସମ୍ପର୍କ ସବୁ ଇଟା ରଖଲା, ଆଉ ଇହାଦେ ନି ରଖାଁ ବୋଲଲା। ମୁଇଁ ତାର୍ ଘରକେ ଗନି ବେଲେ ପିଟା ମରା କରୁଛେ, ଆଉ ତାର୍ ମା ସାଙ୍ଗେ ଗାଲି ଲାଗୁଛେ। ସେ ବଥଲା ପିଲା ଗୁଟେ, ଯୁଧିଷ୍ଠିର ନା। 2019ରୁ କଥାବାର୍ତ୍ତା ହଉଛେ, ଆଉ ଇହାଦେ ନି ରଖାଁ ବୋଲୁଛେ। ଯେବେ ତାହାକେ ମୁଇଁ ନି ଦେଖିଥି, ସେ ଆମର୍ ଗାଁର ପିଲା ଗୁଟେ ସାଙ୍ଗେ ରହୁଥିଲା। ଆଉ ତାରପରେ ତାରନୁ ନମ୍ବର ନେଇକି କଥାବାର୍ତ୍ତା ହେଲା, ଏନ୍ତା, ଆର୍ ହେଥିରୁ ତାରପରେ କଥା ଆଗକେ ବଢ଼ଲା। 2019ରୁ ହିଁ ଥିଲା, ଶାରୀରିକ ସମ୍ପର୍କ ବି 2019ରୁ ହିଁ ରଖୁଛେ। କହେଲା ତାମିଲନାଡୁ, ଯୋଉ ତାମିଲନାଡୁରେ ବି କହେଲା କି ମୁଇଁ କହେନି, ମତେ ଏକ୍ସଟ୍ରା କ୍ୱାର୍ଟରଟେ ନେଇଦେ, ମୁଇଁ ରହେମି। କହେଲା କି ତାପନେ ମୋର୍ ସାଙ୍ଗେ ରହେଲା ଆଉ ସବୁବେଲେ ଶାରୀରିକ ସମ୍ପର୍କ ରଖୁଥିଲା, ପଇସା ପତର ବି ନିଏ, ସବୁ ଇଟା କରେ ଆଉ ନି ରଖାଁ ବୋଲଛି। କହେଲା କି ଛୁଆ ଗୁଟେ ହେଲେ ଆମର୍ ଘରେ କହେମି ରଖବେ କହେଲା, ଆଉ ଛୁଆ ହେଲା 3-4 ମାସ ହେଲା ପରେ ତାର୍ ପଛେ ଟ୍ୟାବଲେଟ୍ ଖାଇଦେ କହେଲା। ବାଧ୍ୟ କରି ସେ ମତେ ଟ୍ୟାବଲେଟ୍ ଖୁଏଇଛେ, ମୁଇଁ ନାଇଁ କହୁଥିନି ଆରୁ ବି। ଇହାଦେ କହୁଛେ କି ମୁଇଁ ନି ରଖେଁ, ଯା ତୁଇ ଏତେ, ତୁଇ ଜାଣା କରବୁ କରବୁ ଯା, ମିଡିଆକେ ଆନ୍, ପୁଲିସକେ ଆନ୍, ମୁଇଁ ତତେ ନି ରଖେଁ, ମାରିଦେମି, ଏନ୍ତା କରମି, ସେନ୍ତା କରମି କହୁଛେ। ଆଜି ଯାଇଥିନି, ତାମାନେ ମତେ କହିଥିଲା, ମୁଇଁ ତତେ ଭଲସେ ରଖମି କହେଲା। ବେଲେ ଆଜି କହୁଛେ କି ମୁଇଁ ତତେ ନି ରଖାଁ ବୋଲିକରି ଆଜି ପିଟାଙ୍ଗ ମାରଙ୍ଗ କରୁଛେ। ମତେ ବିହା ହେମି କହୁଥିଲା, ଆର୍ ଇହାଦେ ନାଇଁ କହୁଛେ। ତୁଇ ମୋର୍ ସାଙ୍ଗେ ନି ପଲେଇ ପାରବୁ ବେଲେ ମୁଇଁ ଘରକେ ହେଲେ ଯିମି ବେଲେ ହଁ ବୋଲି, ଆର୍ ଏବେ ଘରକେ ହେଲେ ନାଇଁ କହୁଛେ। ଆଜି ଯାଇଥିନି ଯେ, ଆଜି ତ ରହେମି ବୋଲି ଯାଇଥିନି ଯେ ଡାକିଥିଲା ଆଉ ନାଇଁ ବୋଲୁଛେ ଇହାଦେ ଘରକେ ଗଲା କେ। ପିଟା ମରା କରୁଛେ, ହାତେ ପିଟା ମରା କରୁଛେ, ବାଡ଼ି ଧରି କରି ବି ପିଟା ମରା କରୁଛେ, ମୁହଁ କାନ ଫୁଲେଇ ପିଟି ଦେଇଛେ, ମୁଡ଼େ ବି ପିଟିଛେ, ହାତ ଗୋଡ଼ ମସ୍କି ମୁସ୍କା ଦେଇଛେ, ଲାତ ବିଧା କରି ପିଟିଛେ ସବକର୍ ସାମନାରେ ତାକର୍ ପଡ଼ାର୍। ହଁ, ହସ୍ପିଟାଲ ଆସିଛେ। ଥାନାରେ ବିହା ହେମି ବୋଲଛେ, କାଏଁ ମତେ ଏତେ ବଡ଼ ଠକଲା? ଆଗରୁ କହି ବି ତ ପାରିଥାନ୍ତା। ତାପନେ ଆଗରୁ ହିଁ ଜାଣିଛେ ଅଦର କାଷ୍ଟ ବୋଲିକରି, ସେଟା ଜାନିକରି ବି ତାପନେ ମୋର୍ ସାଙ୍ଗେ ଶାରୀରିକ ସମ୍ପର୍କ ରଖଲା, ଆର୍ ଇହାଦେ ନାଇଁ କହୁଛେ। ମତେ ନ୍ୟାୟ ଦରକାର, ମତେ ନ୍ୟାୟ ହିଁ ଦରକାର। ବଲାଙ୍ଗୀରରୁ ଅଞ୍ଜୁ ପୃଷ୍ଟିଙ୍କ ରିପୋର୍ଟ, ବିଶ୍ୱ ବିଜୟ ନ୍ୟୁଜ୍ ଓଡ଼ିଶା।